ଏ ବିଲେ, ବାଦ୍ୟ କାଁ ବୋଲିଛେ? ଏଇ ଯାହା ଯାହା ଗିଦିତା, ଗିଦିତା ଫୁଲ ଖୁଜିଥା। ଦାଦା ଫୁଲ ଖୁଜଉଥିଲେ ନି? କିଏ କିଏ କେ ଫୁଲ ଖୁଜିଥିଲେ ହୋ? ଏ ବିଲେ, କଥାରେ ଅଛେ, ବିନା ଧନରେ ରମିଛି ଯୁଦ୍ଧ, ବିନା ବିଦ୍ୟାରେ କି ପଣ୍ଡିତ ପାଦ। ଔଷଧ ନ ଜାଣି ସର୍ପ ଲାଙ୍ଗୁଡ଼କୁ ଧରିବା ବଡ଼ ନ ଜାଣେ କି ତାର ଗୁଣ। ଲେଉଟିବା ମାତ୍ରେ କାମୁଡ଼ି ଧରେ, ଅକାଳରେ ଯିବ ପ୍ରାଣ। ଦାଦା, ତମକୁ କାଁ ବୋଇଲି? ପୁଡ଼ିଆ ଖାଉଛ ଖ, ଯେତେ ଖାଇବ ମୁଇଁ ଖର୍ଚ୍ଚ କରମି ବୋଲି। କେଁ ଗଲତ କଥାଟେ କହିଲି ଦାଦା? ଏ ବିଲେ, ବାୟକ ମାନେ ମୁଦି ନାଇଁ ପିନ୍ଧନ୍। ଦାଦା, ମୁଦି କେନ୍ତା ପିନ୍ଧିଛେ ବୋଲି କେଁ କଥାଟେ କହିଲି? ଦାଦା, ଏତେ ବିର୍ଝୁଛ କେଁ ହେଲେ ଯେ? ମୁଡ଼ି ଅସିଆ ଡେଣୁ ବଜା ଠିଆ ହଉଛ ରେ। ଏ ବିଲେ, ପ୍ରକୃତରେ ପାଏନ୍ ଯେତେବେଲେ ବର୍ଷିସି ନି କେଁ ମୁଡ଼ି ଅସିଆ, ଇଟା ସେ ଡେଣୁ ମାନେ ତୁମେ ଫଡ଼ଫଡ଼ଉଛ। ତୁମେ କାଁ କହୁଛ? ଏ ବିଲେ, ଇମାନେ ବୋଲୁଛନ୍, ମୁଇଁ 5 ବରଷ ମୁଇଁ କରି ସାରିଲିନ, ମୋର ଏଜ୍ ହେଇଗଲାନ, ବୁଢ଼ା ହେଲିନ ବୋଲୁଛନ୍। ଦାଦା, ଯଦି ବୁଢ଼ା ହେଲ କାଁ କରି ବଜଉଛ? ପଜାଣେ ଚାରିଟା ନି ଶିଖେଇନେ ତକେ। ହେଁ? ଆର୍ କେ କେ ଅଛନ୍ ବୋଲେ ନା ବଜେ ବୋଲ ତକେ, ତମେ କାଁ ଲାଗି ଆବରି ହଉଛ? ବୁଢ଼ା ବଲଦ କେ ତ ସିଓର ବାଡ଼ି ପଡ଼ବା ନି ଚାଲଲା ବେଲକେ। କାଁ କରି ତମେ ଉଠୁଛ? ନା ଉଠବାର କଥା। ଏ ବିଲେ, ମୋର୍ ଦାଦା କହୁଛନ୍ ଯେ ଗୌରାଙ୍ଗ ଜନ୍ମ ଚାଲିଛେ। ଆଚ୍ଛା, ଆଚ୍ଛା। ବାବୁ ଗୌରାଙ୍ଗ ଉପରେ ସବୁ ଯିବାର କଥା ବୋଲୁଛନ୍। ଆଚ୍ଛା, ଆଚ୍ଛା। ଠିକ୍ ହେ? ଠିକ୍ ହେ। ମୁଇଁ ରାଧା ଉପରେ ନଉଛେଁ। ଆଚ୍ଛା, ଆଚ୍ଛା। ତୁମେ ରାଧା ଉପରେ ଆସବ, କେନ୍ତା ଆସବ? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଗ୍ରାହକଟା ଗୌରାଙ୍ଗ ଉପରେ ଯିବି। ଆଚ୍ଛା। ଏଟା ସଠିକ୍ ହେ। ଆଚ୍ଛା, ଆଚ୍ଛା। ଗୁଟେ ଦେଖ, ଗ୍ରାହକ ତମର ଷ୍ଟେପନି ଚକା ପଞ୍ଚର ହେଲା ନ। ହେଲା ନ। ହେଁ? ଫେର୍ ଗୁଟେ ଲାଗଲେ ନ। ଆର୍ ଘାଏ ତମେ ଖାଲି ଫଡ଼ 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 ହେବ। ବାଦ୍ୟ ବଜଉଛ। କେନ୍ତା ହେବା ଇହାଦେ ଦେଖ ତ ଟିକେ। ରାଧେ ରାଧେ। बोलो चैतन्य ठाकुर की, बोल राधा रानी की, बोल भाई प्रेम से। ରାଧେ ଶ୍ୟାମ। ଉଚ୍ଛିଷ୍ଟ ଆହାର ଖାଇଣ କୁକୁର, ହୃଷ୍ଟପୃଷ୍ଟ ହୋଇଥାଏ। ଭକ୍ତ ସୈନ୍ୟ ସହିତ ମିଶନ ଦେଲେ କି ତୃପ୍ତ। ରାଧେ ରାଧେ। ଗୌରାଙ୍ଗ ଜନ୍ମ ଉପରେ କହବ, ମା ମାନେ କହୁଛନ୍। चल, कर दो। हाँ। बोल वृंदावन बिहारी लाल की। ବାବୁରେ, ଗୌରାଙ୍ଗ ଜନ୍ମ ସେ ମା ମାନେ ବାରମ୍ବାର କହୁଛନ୍ ଗୌରାଙ୍ଗ ଜନ୍ମ ଗୋ ବୋଲିକରି। ଆଚ୍ଛା, ଆଚ୍ଛା। ତ ଗୌରାଙ୍ଗ ଜନ୍ମ କେ ମା। ନେକ୍ସଟ କାହାକୁ କହିବ ବୋଲ? बोलो वृंदावन बिहारी लाल की। ଏକ ଦିନେ ରୁଦ୍ର ରାଜା ଯଜ୍ଞ ଆରମ୍ଭିଲେ। ଯଜ୍ଞ ଆରମ୍ଭିବା ପୂର୍ବରୁ ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ। ଏକ ଦିନେ ରୁଦ୍ର ରାଜା ଯଜ୍ଞ ଆରମ୍ଭିଲେ, ଯଜ୍ଞ ଆରମ୍ଭିବା ପୂର୍ବରୁ ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, ବ୍ରାହ୍ମଣ ଆଣିଲେ, କର୍ଣ୍ଣାଟକ ଦେଶକୁ ଯାଇ ବ୍ରାହ୍ମଣ ଆଣିଲେ, ଯାଜପୁର ଗ୍ରାମରେ ସେମାନେ ରହୁଥିଲେ। ବିଶ୍ୱମଞ୍ଚ ଅଟନ୍ତି ସେ ଚାରି ଗୋଟି ଭାଇ। ରାଜା ଗଜଗମାତାକୁ ଆସିଥିଲେ ସେଇ, ଆସିଥିଲେ ସେଇ, ଆସିଥିଲେ ସେଇ, ଆସିଥିଲେ ସେଇ, ଆସିଥିଲେ ସେଇ। ନୀଳାମ୍ବର ଚକ୍ରବର୍ତ୍ତୀ ଝିଅ ସତୀ ଦେବୀ, ବିବାହରେ ବନ୍ଧା ହେଲେ ଉଭୟ ଦମ୍ପତି, ଉଭୟ ଦମ୍ପତି, ଉଭୟ ଦମ୍ପତି, ଉଭୟ ଦମ୍ପତି, ଉଭୟ ଦମ୍ପତି। ବାବୁରେ। ଆଚ୍ଛା, ଆଚ୍ଛା, ହଁ। ଟିକେ ବସି ଦଉ, ସୁଟିଂ ଟିକେ ହଉଛି। ଗୌରାଙ୍ଗ ଜନ୍ମ କେନ୍ତା ଲାଇନ୍ କେ ଲାଇନ୍ ଯାଏସି, ସେ ଆଜ୍ କାଁ, ସେ ଆଜ୍ଞା ବି ଜାନବେ, ଆର୍ ଦର୍ଶକ ମାନେ ବି ଜାନବେ। ଶୁଣ ସୁଜନେ ହେ, ଗୌରାଙ୍ଗ ଜନ୍ମ ଚରିତ ଶୁଣ। ଶୁଣ ସୁଜନେ ହେ, ଗୌରାଙ୍ଗ ଜନ୍ମ ଚରିତ ଶୁଣ। ଜଗତ କରନ୍ତା ବ୍ରହ୍ମାଣ୍ଡ ଠାକୁର। ଜଗତ କରନ୍ତା ବ୍ରହ୍ମାଣ୍ଡ ଠାକୁର, ଅବତାର। ଶୁଣ ସୁଜନେ, ଶୁଣ ସୁଜନେ। ହେ ପିଲେ, ଏ ସବୁ ମୋର୍ ଦାଦା ଭାଇମାନେ ଜାନିଛନ୍। ତମେ ତ କିଛି ନାଇଁ ଜାନି ପବିତ୍ର ଦା। ଇ ଦାଦା ଭାଇମାନେ ଜାନିଛନ୍। ଇହାଦେ କୀର୍ତ୍ତନ, ଇ କୀର୍ତ୍ତନ ଜଗତରେ ନାଇଁ କେଁ, ତୁମେ ମାନେ ବୁଢ଼ା ବଲଦ ମାନେ ନା ଚଲ। ନୂଆ ନୂଆ ଇ ୟଙ୍ଗଷ୍ଟର ପିଲା, ବ୍ଲଡ ଗରମ କରୁବାର କଥା। ହେନ୍ତା ଖୁଲିଆ ବାହାର କର। ଏ ପିଲେ, ସେଥିର୍ ଲାଗି ଆଇପିଏଲ ଚାଲିଛେ। ଆଚ୍ଛା, ଆଚ୍ଛା। ଯେନ୍ ଟିକେ ଛାଡ଼ବ, ସେଠୁ ସମ୍ରାଟ ହଉଥିବାର କଥା। ଆଚ୍ଛା, ଆଚ୍ଛା। ଆର୍ ତମର ତ ଖାଲି ମୁଇଁ ପାଇପର ଛାଡ଼ି ନି ଯେ, କାଁ କରମି? କିଏ ତୁମକୁ ଛାଡ଼ବ ହେଲା? ଘରେ ନା ବସିଥି ତ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଆରେ ହରିଲା, ହରିଲା, ହରିଲା ରେ ମନ। ସା ନି ଦ ନି ଦ ପ ଗ ପ ଗ ରେ। ବାଜୁଛେ, ବାଜୁଛେ, ବାଜୁଛେ ଖୋଳ ସଙ୍ଗେ ମଜିରା ତାନ। ବାଜୁଛେ, ବାଜୁଛେ, ବାଜୁଛେ ଖୋଳ ସଙ୍ଗେ ମଜିରା ତାନ। ରେ ମନ। ବାଜୁଛେ, ବାଜୁଛେ, ବାଜୁଛେ। ବାଜୁଛେ, ବାଜୁଛେ, ବାଜୁଛେ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଆରେ ହରିଲା, ହରିଲା, ହରିଲା ରେ ମନ। ସା ନି ଦ ନି ଦ ପ ଗ ପ ଗ ରେ। ବାଜୁଛେ, ବାଜୁଛେ, ବାଜୁଛେ ଖୋଳ ସଙ୍ଗେ ମଜିରା ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ, ବାଜୁଛେ, ବାଜୁଛେ। ବାଜୁଛେ, ବାଜୁଛେ, ବାଜୁଛେ। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ। ଏ ବିଲେ, ଭାଇମାନେ, ଚଉତାଲ ବାଦ୍ୟ ଲାଗିଥିବା ସମ୍ପ୍ରଦାୟ ଦେଖି ଯାବାର ଦାଦା। ଚଉତାଲ। ଅଛନ୍ କେ ଦାଦା? ଚଉତାଲ କେନ୍ତା ବାସି? ଇଆଡ଼େ ଦେଖ, ଗୁଟା ଗୁଟା ଯିବା। ଏ ଇନ୍ଦ୍ରିଗିଡ଼ି, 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 ଇନ୍ଦା। ଗିଦିନି ଦା ଦି ଦା ଧା। ଇନ୍ଦ୍ରିଗିଡ଼ି, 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 ଇନ୍ଦା। ଗିଦିନି ତାକା ଦି ତାକା ତା। କେନ୍ତା ତାଲ ଆସବା ସମ୍ପ୍ରଦାୟ ବାହା। ଦାଦା ମୋର୍ ଅଜା ସମ୍ପ୍ରଦାୟ ବାହା ଥିଲେ, କାଣା ଚମଠା ଦେଖୁଛ? ବଜା ବଜେଇ ଜାନିଛ କି ନି? ବଜା ବଜେଇ ଜାନିଛ ତ ଗୁଚକା ବୁହା ଲୋକ ହୋ ଦାଦା, ତମେ ନା କହବ। ମତେ ଯାହା କହବେ ବାହାକ ଦାଦା କହବେ। କେନ୍ତା ତାଲ ମାନେ ଆଉଛେ ଦେଖ, ଖାଲି ତାଲ ଦେଖ ଖାଲି। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳୀ ରେ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳୀ ରେ। ଆରେ ହରି ରା, ହରି ରା, ହରି ରା ରେ ମାନା। ସା ନି ଧା ନି ଧା ପ ଗ ପ ଗ ରେ। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ, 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 ଖରାସନି ମଜିରା ତାନା। ବାଜୁଛେ, ବାଜୁଛେ, ବାଜୁଛେ। ବାଜୁଛେ, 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 ଖରାସନି ମଜିରା ତାନା।